እትረይም ወቀሩብ ነገኩም ቴሌቪዝዮን ኤረትርያ ትታብዕ ለሌኩም ሓይሳም ወሓይሳት መጣብላትና፣ አሰላሙ ዓለይኩም። ምን ኢለ እንዴት ሌና እግል ዮም ምሴት ድሉ ኢላ አክባር እንቀድምልኩም። አክባር ለቀርብልኩም መሐመድ ጅማ መሐመድ ዑመር አና። ካሰልፍ ታብዕ ርእሱ። ሓክም አቅሊም ግብለት በሐር ቀያሕ ምስል ሸቃል ሕኩመት ወጀብሀት ሀድገ። ሀይአት መዋሰላት ምድር ደሐን አርወሐት ወማል እግል አድመኖት ከድም ህሌት። ሸባባት ለረኩቡ አብካት እብ ዋጅብ እንዴ ትናፈዐው እቡ ሙስተቅበል ባርህ እግል ለአድምኖ ልኢካት ቀደመት። ኬንያ እበ ዘልም ለህሌት ዝላም ዐገብ ዲብ አዳም ከሳር ጀረ። ዴሽ ሕኩመት ትርክ መዲነት ዕፍሪን ክምሰል ጻብጣት አመረ። እስራኤል ዲብ ቅጣዕ ጋዛ ለአንበተቱ ለክፍ ጣይራት ወደባባት ተአተላሊ ህሌት። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ ምዴርየት አርዓተ ወግብለት ደንካልያ ምስል ለሸቁ ሸቃላ ወጀሃት ሕኩመት ወጀብሀት ሀድገ። ሐሸሞት ወአክላቅያት ሽቅል፣ መዓወነት ወሰዳየት ሕድ ለዕላማተ አርድየት ሽቅል፣ ዕላቀት ሰኔት ምስል መትነፍዐት ዲብ ሰርገል አህዳፍ መአሰሳት አሳሲ ክምሰልቱ ለሐበረ ሰፊር መሐመድ ስዒድ፣ ዶር መስኡሊን ዲብ ብንየት ወረበዮት ክእኒ ለትመስል አርደት ሽቅል ዐቢ ምንመ ገብአ፣ ዝያድ ዲብ ፈዓልየት ጅህድ ሸቃለ ሰበት ልተንከብ ዋጅብ እግል ልሸቀብ አትፋቀደ። ሰፊር መሐመድ ስዒድ መንታይ እብ ተውሳክ መታብዐት ወፈዓልየት ለፈግር መምሬሕ ወአዋጃት፣ ኩሉ አክል ሕድ ለነፍዕ ወተእሲር ለወዴ ሰበት ቱ፣ ለተሐደደት ጀሀት አውመ መአሰሰት ሌጠ ለከስስ ክምሰል ኢኮን እንዴ ሐበረ፣ ፈዛዐት ሸዐብ እግል ትዕቤ ወፈዓልየቱ እግል ትትአከድ ሕበር እግል ልክደም አትፋነ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም አሰይድ አደም ዐሊ እብ ጀሀቱ፣ ዲብ መአሰሳት ሕኩመት ወጀብሀት ለገብእ አሽቃል ተንዚምየት ዲብ ፍሩራም እቱ ለህለው ሽቅል ወራታት ስርጉል እግል ለአግዱ ወዲብ በደሎት ድዋሮም ዶር ሜርሐት እግል ልቀድሞ ለአመመ ክምሰልቱ እንዴ ሐበረ፣ ምን ቅሩብ ምስል ሸዐብ ሰበት ሸቁ ዲብ ፈዓልየት ለልትኤተን በራምጅ ዐማር ዝያድ መስኡልየት ክምሰል ቦም አፍሀመ። ሀይአት መዋሰላት ምድር ዲብ ፈሐስ ዓፍየት መካይን አግቡይ ስርጉል እንዴ አትአቴት ብቆት እንዴ ደዐፋ ደሐን አርወሐት ወማል እግል አድመኖት ዲብ ኩሉ ወጠን ከድም ክምሰል ህሌት ሐበረት። ናይ ዶሉ ሙዲር ዓም ናይለ ሀይአት አሰይድ ፋንኤል ጸጋይ እግል ኤሬና ዲብ ሀበያ ሐብሬ፣ ዲብ ዐድነ 72,000 ለሰጀለያ መካይን ክምሰል ሀለያ፣ ለዲብ ሐረከት ሀለያ ሐድ 50,000 ህዬ ክል ሰነት ናይ ጅወ በራ በቃዐተን ወዓፍየተን እብ ቴክኒሽያናት ክምሰል ልትፈተሽ፣ ነቃስ ዶል ጸንሕ እተን አስክ ፈጊር ምን ገበይ ለትበጽሕ ምስዳር ክምሰል ትትናሰእ እተን አፍሀመ። ቀደም እለ ገብእ ለጸንሐ ተፍቲሽ ዓፍየት መካይን ወቅት ለነሲ ወለለትዕብ ዐለ እንዴ ቤለ አሰይድ ፋንኤል፣ ዲእሊ ወክድ እሊ ላኪን ለሀላ ብዝሕ መካይን ዲብ ሕሳብ እንዴ አታ፣ ዲብ አቅሊም ምግብ ምን ወርሕ የናይር አስክ ወርሕ ዩንዮ ክምሰል ገብእ በፈግረ ጀድወል ህዬ፣ ዲብ ናይ ሰልፍ ሰለስ ወርሕ ደራይብ ለኢከስሰን ናይ ሕኩመት ወናይ አብያት መካይን፣ ምን ወርሕ አብሪል አስክ ወርሕ ዩንዮ ደራይብ ለከስሰን መካይን ትጃረት፣ ዲብ ተርፈው ክልኦት ወርሕ እብ ገበይ ስርግልት ልሸቄ ክምሰል ሀለ ሸርሐ። ለናይ ሰነት ወረቀት አኪደት ዓፍየት እግል ልርከቦ ናይ ብዕድ እንዴ ትወሐስካ መጺእ ብዙሕ ምንመ ኢገብእ ክምሰል ልትርኤ እንዴ ሐበረ አሰይድ ፋንኤል፣ እሊ እብ ቃኑን መስኡልየት ክምሰል ለአረፍዕ እንዴ ሐበረ፣ እግል ሸነኮቱ ሀይአት መዋሰላት ምድር አመቱ ኢተአመረት ተፍቲሽ ክምሰል ወዴ አትአመረ። ብቆት እበ ከስስ ዲብ ሀበዩ ተውዴሕ 18 ምእታይት ምን ብቆት እብ ነዋቅስ መካይን፣ 32 ምእታይት እብ ነዋቅስ ብንየት ተሕትየት፣ 50 ምእታይት እብ ነዋቅስ ሰዋጌን ወመትነፋዕ ጽርግያ ክምሰል ጀሬ እንዴ ሐበረ፣ እሊ እግል ልትሀወን ሰዋጌን እብ ዕምሮም ወደረጀት ርኩሶም እግል ሊደው ለልትቀሰቦ ፈሐስ ክምሰል ሀለ አፍሀመ። እት አቅሊም ምግብ ዲብ ተፍቲሽ ፈሐስ መካይን ፍሩራም ለህለው ቴክኒሽያናት እግል ኤሬና ዲብ ሀበው ሐብሬ፣ ክል አምዕል አስክ 150 መካይን ክምሰል ፈትሾ፣ እግለ ለልትረአ ነዋቅስ ዲብ አሳስ አላት ክምሰል ከረ፣ ሞርከይ ማይ፣ ልጃም፣ ለላንጨባርሕ አሻይር፣ ግዛዝ ወምራያት፣ ኢመታብዐት ዋጅበት ነዳፈት፣ ወረቀት ትራፊክ ለአለባ፣ መጨፍላቅ ወመትቀራፍ፣ ለሐምላ፣ ጎመ ወብዕድ ክምሰል ከምክም ሸርሐው። መትነፋዕት እብ ጀህቶም ለሽቅል ምስል ለሐልፈት ሰነት ዲብ ልትርኤ ስርጉሉ ክምሰል ሀለው ሐበረው። ፈሐስ ዓፍየት መካይን ዲብ ኤረትርያ ሰነት 1929 ለአንበተ ዲብ ገብእ፣ ዲእሊ ወክድ እሊ እብ አዋጅ ዕልብ 154 ፋስል 2006 ገይስ ህላ። ዲብ አቅሊም ጋሽ በርካ መትነፋ ምስተርሓት እግል ልፍያሕ ወነዳፈት ድዋር እግል ትትአከድ ገብእ ለጸንሐ ወራታት ወሄራር እግል ልትቀየም ዲብ ዮም 12 ማርስ ዲብ መዲነት ባሩንቱ እጅትማዕ ገብአ። ዲብ ሙደራእ ምዴርያት ወሰብ ምህነት ዓፍየት ለሻረከው ዲብ ልቃእ ዲብ መታብዐት ለሽቅል ለከድሞ ሰብ ምህነት ዲብ ቀደመው ተቃሪር ለልትርኤ ምንመ ኢገብእ ደረጀት እብ ደረጀት ላኪን ሰኒ ገይስ ክምሰል ሀላ ተአምረው። ሽቅየት ምስተርሓት ዲብ ብሩር በይና ካፍየት ክምሰል ኢኮን እንደ ሐበረው ለተቃሪር ዋጅብ ወደማነት ለቡ መትነፋዕ እባ ለትወቀለት ደረጀት እግል ልትርኤ ሰበት ወጅብ እዳረት እብ ለተአስህል እግል ትታብዖ አትፋቀደው። እግል ራቀቦት ሕማማት ዐደዮ ዲብ አስሀለዮት ምስተርሓት አከዶት ነዳፈት አዕያን ማይ፣ ሕፍዘት ነዳፈት ድዋር፣ አግቡይ አትመቃርሖት ግማመት፣ ደሐን አግቡይ ሽቅል መአሰሳት ዓፍየትመ መትሐሳር እግል ልርከብ መትፋቀድ ትቀደመ። እት ውዛረት ዓፍየት መስኡል ዓፍየት ድዋር ዶክተር ዘሙይ አለሙ ዲብ ሀበዩ ሐብሬ፣ አከዶት ነዳፈት ድዋር ወቀት ወፈዛዐት ለጠልብ ክምሰልቱ እንደ ሐበራ፣ ለገበይ ሰኔ ጻብጥ ለሀላ አሽቃል እብ ለትወቀለት ደረጀት እግል ልሄርር እዳረት አቅሊም ዶራ ክምሰል ተዓቤ ዳምን ክምሰልቱ ሸርሐ። ሙዲር ዓም ከደማት እጅትማዕየት አቅሊም ጋሽ በርካ አሰይድ ፍራንኮ ኩባባ እብ ጀህቱ፣ ነዳፈት ድዋር ዲብ አድመኖት ዓፍየት ምጅተማዕ ለባቱ ዶር ዐቢ ሰበቱ፣ እዳረት አቅሊም ጋሽ በርካ ምስል ኩሎም ጀሃት እንደ ተዓወነት ሄራራ እግል ልደቀብ እግል ትክደም ክምሰልቱ አከደ። መክተብ ሙደዒ ዓም ምዴርየት ስነይ ወካይል ዲብለ ምዴርየት ለሸቁ መአሰሳት ሕኩመት ወመሓብር ዲብ ሐድረው ዲብ ሐልፈ ርቡዕ ዘበን ለሰርገለዩ ወራታት ቀየመ። ሙደዒ ዓም ለምዴርየት አሰይድ መርሕ ሐይልአብ ዲብ ቀደመዩ ተቅሪር ዲብ ቀበት 25 ሰነት 9787 ክምሰል ትከበተ፣ ምኖም 1975 ለሸከው እስባት ካፊ ሰበት ኢቀደመው ልደበእ ዲብ ሀላ፣ 247 ቀድየት ለወጅብ ወሳይቅ ክምሰል ኢትረከበ እግሉ፣ ለተርፈ 7565 ቀድየት ላኪን ሸክወቱ እንደ ትቀደመት ዲብ መሓክም ክምሰል ትለአከ ሐበረ። ምነ ሸክወት ለትቀደመት እቱ ቀድያት ህዬ፣ 6005 ቀራር ለተሄብ እቱ ዲብ ሀላ፣ 1257 ቀድየት ህዬ፣ አስክ እለ ቀራር ለኢተሄበ እተን ክምሰልተን አከደ። እንባተት ንዛም ሐብሬ ዲጂታል ዲብ አንቀሶት በደ ወቀት ወነሐር አዳም ለቡቱ ዶር እንደ ትፈሀመ፣ ለመክተብ ምን ሰነት 1992 አስክ 2017 ለሀላ ወሳይቅ ዲብ ዲጂታል እግል ልትበደል ብጉስ ክምሰል ሀላ አከደ። ሙደዒ ዓም ምዴርየት ስነይ አሰይድ መርሕ ሐይልአብ ዲብ ደንጎባ ለመክተብ ፈሀም ምጅተማዕ ዲብ ቃኑን እግል ልዕቤ ምስለ ከስሰን ጀሃት እንደ ተዓወነ ዲብ ደረሰ ወሸባባት ለአተጀሀ መሓደራት እግል ለሀብ በርናምጅ ክምሰል ሀላመ አከደ። ሸባባት ለረኩብ አብካት ተዕሊም ወምህነት እብ ዋጅብ እንደ ትነፈዐው እቡ ሙስተቅበል ባርህ እግል አድመኖት እግል ልክደሞ እግል ደረሰ መዳርስ ፈንየት ማይ ሐባር ወካልአይት ደረጀት ግንዳዕ ዲብ ተሀየበ ሰሚናር መትፋቀድ ትቀደመ። እተ መክተብ መርከዚ ማሕበር ወጠን ሸባባት ወደረሰ ኤረትርያ መስኡል መታብዐት አቃሊም ሻበት ሄለን አሚኔ፣ ደረሰ መጦር ተዕሊም አካዳሚ እብ ምህነት ወአክላቅያት ለትበነው መዋጥኒን ብቅዓም እግል ልግብኦ ጅህድ ሕበር ክምሰል አትሐዘ ሸርሐት። እት ወጀሆት ወአደቀቦት ሸባባት ደረሰ ፈዛዐት ዋልዴን አህምየት ክምሰልባ እንዳ ሐበረ መስኡል ማሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ ሻብ እድሪስ ዑስማን ህዬ፣ አግደ ጽዋር ብነ ወጠን ምህነት ወዕልም ሰበቱ ደረሰ አምሮም እግል ልወቅሎ ወለድሩሱ ምህነት እግል ለአፊሖ እግል ልጅሀዶ አው እግል ልክደሞ ትላከ። ምሽርከት ማሕበር ለነዘመዩ ተእሂል እብ ኑዕየት ወሪም ወቀት እግል ኢዚድ ወራታት ርያደት አትናያት እግል ልግበእ እግሉ ወዕላቃት ደረሰ ወማሕበር እግል ትደቀብ ለልብል አራእ ቀደመው። ዲብ ቃኑን ለረከዘ እብ ዓመት እግል ሸዐብ ወደረሰ እብ ፍንቲት ለልትሀየብ መሓደራት ወሰሚናራት ዲብ ወጅሆት ሸባባት ወአሸነኮት ጀራይም ወዐገብ ፍገሪቱ ዲብ ተዐቤ ትመጽእ ክምሰል ህሌት ሸርሐ። እለ ሸርሐ ዲብ ምዴርየት ሰንዓፈ ወናቅፋ ዲብ በገአ ልቃእ ሸዐብ ወፖሊስ ቱ። እት መዲነት ሰንዓፈ ዲብ ተሀየበት መሓደራት ዲብ መክተብ ፖሊስ አቅሊም ግብለት መስኡል ዳፍዖት ጀራይም ሜጀር ወልዱ ዘወልዲ ወመሃም ፖሊስ ኤረትርያ ዳፍዖት ጀራይም ብቆት ትራፊክ ሰበብ ወመሻክል እተ ክምስሌመ ዶር አክላቅያት ዲብ ዳፍዖት ጀራይም ለከስስ ተውዴሕ ፋይሕ ሀበ። ሰላም ወመስኩበት አሳስ ዐቦት ተ እንዴ ቤለ ቃይድ መርከዝ ፖሊስ ምዴርየት ሰንዓፈ ቴኔንቴ አመናይ ዘውዴ፣ በቃዐት ሸባባት ፍገሪት አግቡይ ጽብጠት ምጅተማዕ ምንመ ትገብእ፣ ዝያድ ላኪን እግል ዓይለት ሰበት ከስስ ዋልዴን ዲብ መታብዐት ወወጅሆት አጀኒቶም እግል ልክደሞ ትፋነ። እት ምዴርየት ናቅፋ እግል ስካን እዳረት ደዋይሕ በያን ዲብ ተሀየበ ሕድ ለሸብህ መሓደራት ቃይድ መርከዝ ፖሊስ ምዴርየት ናቅፋ ቴኔንቴ ጸሃየ በይን፣ ወራታት ፖሊስ መዓያ ወአህምየቱ ለከስስ ተውዴሕ ሐቆ ለሀበ ጀራይም ሐቆ ለገብአ አጊድ በጊድ ፖሊስ ሐብሮት ክምሰል ዓደት እግል ልትለመድ ክምሰል ወጅብመ አትፋቀደ። መስኡል ዳፍዖ ጀራይም ሰርጌንት ገብረሂወት በርሄ እብ ጀህቱ፣ ኢሐሸሞ ቃኑን ዲበ ኢለአትሐዜ ጀዘ ሰበት ለበጽሕ፣ ሙጅተመዕ ብዓመት ደረሰ እብ ፍንቲት ምን ጀራይም ወዐገብ እንዴ ሬመው ሰላም ድዋሮም ወሙስተቅበሎም እግል ልክደሞ ወእግል ለአክዶ መክረ። ሓይሳም ወሓይሳት መተቅብለትና እግል ትታብዑ ለዐልኩም አክባር ዐድ ቱ፣ ሐቆ እለ ሐጫር መትዐደይት አክባር ካርጅ መታብዐትኩም እንሴ። እት ለበዝሐ ድዋራት ኬንያ በዝልም ለህሌት ዝላም ዐገብ ወለሰብበቱ ወሓይዝ ዲብ አዳም ወማል ከሳር ተአጀረ ክምሰል ህሌት ዔማታት አክባር ሸርሐ። ከም ክልኤ ምዕል እበ አተላሌት ዝላም ምን ለውሕድ 15 ነፈር ክምሰል ሞተው ሀይአት ለሐድ ዲብ ሸርሖ፣ ዲብ ብንየት ተሕትየት ደማር ክምሰል አጅሬት ወብዝሓም አንፋር ክምሰል ሸዕተረው ልትሀደግ ህላ። ብቆት ለጠቢዐት ዓሲመት ለዐድ ናይሮቢ ለብእተን ብዝሓት መዳይን ዐባይ እንዴ እዴ ጋብአት እተን ክምሰል ህሌት ልትሀደግ ህላ። ለዝላም እለ ሳምን እላመ እግል ተአተላሌ ክምሰል ቀድር ሰብ መቅደረት ሜትሮሎጂ ዲብ ለሐብሮ መዋጥኒን እግል ልትደገጎ ልትላከው ህለው። ዴሽ ሕኩመት ትርክ መዲነት ዔፍሪን ናይ ሶርያ ክምሰል ጸብጠ እብ ረስሚ አትአመረ። ለዴሽ ዮም 18 ማርስ ለመዲነት ዲበ ጸብጠ ዲበ ኢነት ስሉሓም አክራድ ክምሰል ፈግረው ርኢስ ለዐድ ረጀብ ጠይብ ኦርዶጋን አከደ። እት ለሐድ ክልኤ ወሬሕ ለአተላለ ሐርብ ምን ለውሕድ 1400 ስሉሓም አክራድ፣ 46 ዐሳክር ትርክ ወሐድ 300 ሰብ ደሐን ክምሰል ቀተለው ተቃሪር ሸርሐ ለው። እሊ ክንዲ እንቲ ሕኩመት ትርክ አትሐዘ ምን ገብእ ለትወድዮ ጸንሐት ዐመልያት ዐስከሪ፣ እበ ዴሽ አሜሪከ ለሀላ ዲብ ባካት ዔፍሪን ለህሌት መዲነት መንብጅ እግል ለአፍይሑ ክምሰል ቀድር መ ህይ ሕዝርት ህሌት። አሜሪከ ዲብ ትርክ ለትትሐደድ መዲነት ዔፍሪን 30,000 ዴሻ እግል ተአትፈርር ክምሰል ተ ሐቆለ ሸርሐት፣ ሕኩመት ትርክ ለዐመልየት ክምሰል አንበተተ ተቃሪር ለአክዶ። እብ ጀህት ብዕደት ዴሽ ሕኩመት ትርክ ድድ ስሉሓም ሐሽምት ዲበ ወድየ ለሀላ ሐርብ 70% ናይለ መዲነት ጻብጥ ክምሰል ሀላ አትአመረ። እት ለትፈናተ ድዋራት ሶርያ እበ ገብእ ለሀላ ሐድ ሰቦዕ ሰነት ለአዶረ ሐርብ ወለከፍ ጣይራት ምን ለውሕደ 400,000 ነፈር ክምሰል ቀተለው ተቃሪር መነዘመት ምጅልስ ቅራን ለአፍህም። እስራኤል ዲብ ዮም 16 ማርስ ዲብ ቅጣዕ ቀዛ ለአንበተቱ ለከፍ ጣይራት ወደባባት ዮም 18 ማርስ ክምሰል አተላሌቱ ተቃሪር ሐበረው። እብሊ ናይ ዮም ለክፍ ብዝሓም ፈለስጢንይን ክምሰል ጃርሐው ወልትሸቄ ለዐላ ክብሪ ሐዋን ምድር ክምሰል ደመረ ዔማታት አክባር ሸርሐያ። እስራኤል ለክፍ በሊስ ላ ምን ቅጣዕ ቀዛ ገብእ ድያ ለሀለ ህጁማት ሮኬት ክምሰልቱ እንዴ ሸርሐት ክምሰል ተአተላልዩመ ሕብርት ህሌት። ምናተ አረይ ሰብ ደሐን ክምሰልቶም ህዬ መተቅብለት ለአክዱ ሀለው። ለዐድ ሰነት 2014 ዲብ ቅጣዕ ቀዛ ወግንራሪብ ምውዳቅ ጸሓይ እበ ወዴት ሐድ ወሬሕ ለአተላለ ለክፍ ዝያድ 2200 ፈለስጢንይን ክምሰል ቀትለው ወሐድ 11,000 ክምሰል ጃርሐውመ ልትዘከር። ሕኩመት ኢራን፣ ድወል አውሮፓ ወእዳረት ዋሽንግቶን ወእስራኤል ዲብ ዐዳ ለልተበዓሃ ኢራትዐ ሲያሰት ተልያሃ አው ተልያሃ ለሀለያ እኪት ወእከይ ገበይ ክምሰልታ ተዐገበት። ሕኩመት እለ ሸርሐት ቅድየት በርናምጃት ነወዊ ኢራን እበ ከስስ ምስል አሜሪከ ልቃኣት ዋድየ ለጸንሐ ብሪጣንያ፣ ጀርመን ወፈረንሳ ዲብ በዐድ መነዕ ሐዲስ እግል ልትቀረር ይማም ሐቆለ ቀደመያቱ። ለይማም እት ሰነት 2015 ለትበጽሐት እትፋቅየት ለከይድ ብኢራን በርናምጅ ነወዊ እበ ፈይሐት ገበይ እግል ተአተላልዮ ለቀስብ ክምሰልቱ ሀይአት ለዐድ ለሐዝሮ። ወዚር ካርጅየት ኢራን መሐመድ ጀዋዝ ዘሪፍ ለይማም ምነ እትፋቅየት እግል ትትሐሰን ለቀረረት አሜሪካ ለረዬሕ ክም ቀደመያሁ ሸርሐየ። እሊ ይማም ሐዲስ ለቀደመያ ድወል ፍንጌ ኢራን ወፍንጌሀን ለጸንሐት እትፋቅየት እግል ትትሐሸም ክምሰል በ እት ሸርሐ ጸንሐተን። ለእትፋቅየት ኢራን በርናምጃተ ነወዊ እግል ተንቀስ ወቅሩር እተ ለሀለ መኔዕ እግል ልትረፈዕ ለትፈረመት ክምሰልታመ ልትዘከር። ሕኩመት ቦትስዋና አሜሪካ ንዕያ ሐረምዝ ተአትናይት ህሌት ዲብ ትብል ዲብ ዮም 14 ማርስ አትዐገበት። ለሕኩመት እለ ሸርሐት ርኢስ ዶናልድ ትራምፕ ዐዱ ምን ስስ ድወል አፍሪቅያ ዓጅ እግል ተአቴ እግል ትስማሕ ክምሰል ቀድር ሐቆለ ሐበራቱ። ስታት ርኢስ ትራምፕ ንዕያ ሐረምዝ እግል ሀወኖት ገብእ ለሀለ ጅህድ ለለዐንቀፍ ክምሰልቱ እንዴ ሸርሐት ሕኩመት ቦትስዋና እብ ሐዲስ እግል ልትገናሕ ልውኪት ህሌት። ሸሬዕ ርኢስ ዶናልድ ትራምፕ ምን ቦትስዋና ሌጠ እንዴ ኢገብእ ምን ብዝሓት ድወል አፍሪቅያ መቃወመት ክምሰል ሳደፈቱመ ልትአመር። አሜሪካ፣ አውሮፓ ወኤስያ አግደ መርከዝ ትጃረት ናይለ ምን ቃረት አፍሪቅያ ለልትለአክ ዓጅ ናይ ሐረምዝ ክምሰልተንመ ልትአመር። ሓይሳም ወሓይሳት መጣብለትና እግል ዮም ምሴት ዱሉይ ለዐለ አክባር ዲላ ታማ። ሰላመት ንትርኤ።